ཨའི་ཌེན་ཊི་ཊི་ཁུར་ཏེ་འདུག་སྟེ་ནོག། མིག་ཤ་རེ་ན་རང་ན་ཨིན་ཌི་བི་ཇུ་ཨལ་ཨའི་ཌེན་ཊི་ཊི་ཡོད་ན་ཐོ་རེ་40ཡང་ཡོང་ཤེས་ཅི་ཟེར་ནོག་པ་ལེ། ཨ་ལ་ལེ། ཡིན་ན་འདི་ཀར་5ཡོད་ན་ཐོ་རེ་10ཡང་ཡོད་ཤེས་ཅི་ཟེར་ནོག་པ་ལེ། Ratio, any ratio, any, as ma'am said, ཨ་ལ་ལེ་དག་ས་ཀི कोई भी रेशो चलेगा मिक्सचर के लिए। ཨི་ཀ་ཊི་ཅར་ཚང་མ་སའེན་སི་ཊི་ཅར་ཚང་མ་ངའི་ཌའིཊ་ལས་ཀ་འཛོམས་ཏེ་ཨི་ཀ་ཁོང་ནས་ང་ཡ་ཊྲེ་ནིང་ཞིག་སལ་ཏེ་ལེ་5 days training, 9th ནས་བཏང་སྟེ་13th ཚུགས་པ་ལེ། སོ་ཨི་ན་ངའི་ཊྲེ་ནིང་པོ་ཟུག་གཉིས་སི་ན་ཆ་ང་ཏོག་པོ་ང་ཡ་ཕི་ཟིགས་སི་ཊྲེ་ནིང་ཕི་ཟིགས་སི་མང་ཆེ་ད་ཊྲེ་ནིང་པོ་ཐིའོ་རི་ཊི་ཀལ་མན་ཏེ་ངའི་པྲེག་ཊི་ཀལ་བེ་སིས་སི་ཀ་ཁོ་ནས་བཏང་ང་ཟ་ཏེ་ནོག་ལེ། དེ་ནས་ཨི་ན་ཐིའོ་རི་མང་པོ་མ་ལབ་པ་ཁོ་ནས་ངའི་ཙམ་ཞིག་པྲེག་ཊི་ཀལ་ལི་ང་དེ་ཟུག་ཀུན་ཅོས་ཏེ་སྟན་ཏེ་ང་ཡ་ལབས་ཏེ་ནོག་ཡ་ལེ། དེ་ནས་ང་ཏོག་པོ་ང་ཡ་ཕི་ཟིགས་སི་པྲེག་ཊི་ཀལ་ཆ་ནོག། དེ་ནས་ཕི་ཏོག་པོ་ཨཕ་ཊར་ལੰچ་ཀེ་མིས་ཊྲི་པྲེག་ཊི་ཀལ་སོང་ཏེ་ནོག་ལེ། ད་སང་ཡ་ཀེ་མིས་ཊྲི་འགྲུལ་ལེ་ན་ཡིན་སོ། ཨི་བེ་ན་ཁོ་ནས་ང་ཡ་དེ་རིང་སོ་ལུ་ཤན་གུན་ནི་ཀ་སོ་ལུ་ཤན་ནི་ཀ་ང་ཡ་པྲེག་ཊི་ཀལ་ཅིག་ཁོ་ནས་ཅོ་ཅུག་སྟེ་ནོག། ཊི་ཅར་རི་ལབ་པ་ཟ་ཏེ་ནོག་ཡ་ལེ། དེ་ཨི་བེ་ན་ང་ཡ་པྲེག་ཊི་ཀལ་བེ་ན་ང་ཡ་ཊུ་སོ་ལུ་ཤན་ ཀོ་ལའི་ཌལ་ ཀོ་ལའི་ཌལ་དང་སས་པེན་ཤན་ཅིག་ཅོས་ཏེ་ནོག། ཊུ་སོ་ལུ་ཤན་ང་ཅི་སང་ད་ཆུ་ན་ཚ་ཤེས་ཅིག་ཡང་པོ་ཡི་དེ་སོ་ལུ་ཤན་པོ་ཀོག་ཤིག་འདུག། དེ་པུ་ར་ཌི་ཛོལ་སོང་པ་ཊྲན་སི་པེ་རེནཊ་ཡིན་པ་ཨི་བོ་ཊུ་སོ་ལུ་ཤན་ཡིན་ནོག། ཨིན་ན་ཅང་ཊིན་ཌལ་ཨི་ཕེཀཊ་ཤོ་ཅོ་མ་ནོག། སི་ཊེ་བལ་ཡིན་ནོག། སི་ཊེ་བལ་ཡིན་ནོག་ཟེར་ཏེ། ད་འོ་དེ་པྲེག་ཊི་ཀལ་ལི་ད་ཨིན་ན་ཟི་ང་ཡ་ཐིའོ་རི་ཊི་ཀལ་ལི་ང་ཡ་ཐུང་ལ་ཟང་ཆུ་ན་ཚ་ཤེས་ཅིག་ཡང་པོ་ད་དེ་བོ་ཊྲན་སི་པེ་རེནཊ་ཡིན་ནོག། དེ་ནི་དེ་བུ་གི་ན་ལབ་པ་ཅན་པོ་འོ་ཟི་ཟེར་ར་ནོག་ལེ། མ་གར་ད་ང་ཡ་ཨི་བེ་ན་ད་ཨ་གེ་ང་ཡ་སོང་སྐུལ་ལ་སོང་ད་ན་ཕྲུ་གུ་ན་དེ་བོ་ཁ་ནས་ཨིན་ན་ཟི་མ་ཟེར་ར་པྲེག་ཊི་ཀལ་ལི་ཕྲུ་གུ་ན་ཅོ་ཅུག་སྟེ་ཀ་ཊུ་སོ་ལུ་ཤན་ཡིན་པོ་ཅི་ནོག་ཟེར་སེ་སྟན་ཅེས་ཡ་ལེ། དེ་ན་ཟུག་ལ་ཀོ་ལའི་ཌལ་ཅེས་ཟེར་ཨིན་ཀ་བེ་ན་ང་ད་ཅ་ལག་པོ་ཊྲན་སི་ལུ་སེནཊ་ཡོད། དེ་བེ་ན་ཊིན་ཌལ་ཨི་ཕེཀཊ་ཤོ་ཅོ་ཨ་ཊིན་ཌལ་ཨི་ཕེཀཊ་ཅི་ཡ་ཟེར་ར་དེ་ཚང་མ་ལབས་ཏེ་ནོག་ཡ་ལེ། དེ་ན་ཟུག་ལ་སས་པེན་ཤན་ལབ་པ་ཟ་ཏེ་ནོག། སས་པེན་ཤན་ཡིན་ན་དེ་ནས་ Unstable སོ་ལུ་ཤན་འོ་དེ་ཚང་མ་ སེ་ཊལ་ཌའུན་ཆ་ནོག་པར་ཊི་ཀལ་སི་ཡ་ལེ། དེ་ནས་སོ་ལུ་ཤན་པོ་ཨོ་པེག་ཡོང་ནོག་མང་ཆེ་ནོག། ལ་དྭགས་ཨེགས་པྲེས་གཟིགས་མོ་པ་ལྷན་རྒྱས་ལ་ཇུ་ལེ་ཨས་ལམ་ཨ་ལེ་ཀུམ། ཁ་ཟུག་ལ་དྭགས་ཨེགས་པྲེས་བརྒྱུད་དེ་ཉེ་ཞ་ལ་དྭགས་སི་སྐད་དི་ན་ལ་དྭགས་སི་གནས་ཚུལ་གནས་ལུགས་ཀུན་ངའི་གཟིགས་ར་ཕུལ་ཅེས་སི་བརྩོན་འགྲུས་ཅོ་ཡོད། དེ་ནས་ཁ་ཟུག་དག་ས་ང་ཞ་མཉམ་པོ་དེ་ནས་ཌའིཊ་ཊིམ་དེ་ནས་མེམ་ལེ་བཞུགས་ཏེ་ཡོད་དོ། མེམ་མིང་ཡང་ཅི་ལོ། ཚེ་རིང་དབྱངས་སྒྲོན་ལེ། ཚེ་རིང་དབྱངས་སྒྲོན་ལགས། ཊྲེ་ནིང་ནོ་ཌལ་ཨོ་ཕི་སར་ཊྲེ་ནིང་། དེ་ནས་ཀ་ཟུག་དག་ས་ང་ཞ་མཉམ་པོ་ཊྲེ་ནིང་ནོ་ཌལ་ཨོ་ཕི་སར་མེམ་ཚེ་རིང་ལེ་བཞུགས་ཏེ་ཡོད་ལེ། ཀ་ཟུག་དེ་ནས་ང་ཏང་ཨི་ཀ་དེ་ནས་ང་ཏང་ཀེ་པེ་སི་ཊི་བིལ་ཌིང་ཞིག་ང་ཏང་ཡོན་ཏན་ལས་ཁུངས་སི་ཕྱོགས་ནས་དེ་ནས་ལ་དྭགས་དབུས་གཞུང་མངའ་སྡེ་ཡོན་ཏན་ལས་ཁུངས་སི་དེ་ནས་ང་ཏང་ཌའིཊ་ཊི་ང་ཏང་ཁག་ཅིག་དེ་ནས་ཌའིཊ་ཊི་དེ་ནས་ཨི་ཀ་ང་ཏང་སལ་ལིན་ཡོད་དེ་ནོག། དེ་ནས་ཌའིཊ་ཊི་ཀ་ཁྱེར་ཏེ་ན་ང་ཏང་གཞན་ང་ཏང་ཉེ་ཞ་ཐུག་རྒྱུ་ཟེར་ནོག། དེ་ནས་ཌའིཊ་ཊི་ཀ་ང་ཏང་ཊྲེ་ནིང་མ་མང་པོ་ཞིག་ང་ཏང་ཡོན་ཏན་ལས་ཁུངས་སི་ང་ཏང་དེ་ནས་དགེ་རྒན་ཀུན་ལ་སལ་ལིན་བཞུགས་སེ་ནོག། ཨིན་ནའང་དེ་ནས་མདང་དེ་རིང་ཡང་དེ་ནས་ང་ཏང་ཨི་ཀ་དེ་ནས་ང་ཏང་ཊྲེ་ནིང་ཅིག་ང་ཏང་སྦྱོང་བརྡར་ཅིག་སལ་ལིན་ཡོད་དེ་ནོག། དེ་ནས་ཨི་ཀེ་པེ་སི་ཊི་བིལ་ཌིང་སྦྱོང་བརྡར་པོ་དེ་ནས་ང་ཏང་ཅི་ཕི་ཡ་སལ་ལ་མཛད་དེ་ནོག་མེམ་ལེ། དེ་ནས་དེའི་སྐོར་ལ་ཀ་ཟུག་ཞིག་མོལ་ལེ། ཀ་ས་ནོ་ནོ་ལེ། དག་ས་ངའི་ཨི་ཌའིཊ་ལ་ཞག་པོ་20འི་ཀེ་པེ་སི་ཊི་བིལ་ཌིང་མི་ཌལ་སྐུལ་ལི་ཧེཌ་མཱས་ཊར་སི་ཀུན་ནི་ཕི་ཡ་ངའི་ཨི་ཀ་ཊྲེ་ནིང་པོ་ཨོར་ག་ནའིཛ་ཅོས་སེ་ནོག་ལེ། དེ་ནས་ཨི་ཊྲེ་ནིང་ངི་དམིགས་གཞི་བོ་དེ་བོ་ནོག་ནོ་ནོ་ལེ། ཀའོ་ཁེ་ཏེ་ན་ང་ཏང་མི་ཌལ་སྐུལ་ལི་ཧེཌ་མཱས་ཊར་ཅིག་ཙམ་ཞིག་ཤེས་རྒྱ་ཅན་ཅིག་ཡོང་དགོས་ཤེས་ཁོང་ངི་ཕི་ཡ་ངའི་ཨི་བོ་ཊྲེ་ནིང་པོ་ཨོར་ག་ནའིཛ་ཅོས་སེ་ནོག། དེ་ནས་ཨི་ན་སྤེ་ཤལ་ལི་ངའི་ཌི་ཕ་རེནཊ་མོ་ཌིའུལ་སི་ཡོད་ལེ། དེ་ནས་ང་དག་ས་ང་ཏང་ཚང་མ་ལ་ཐུག་རྒྱུ་སེ་ནོག། དེ་ནས་ང་ཏང་ངོ་ཌི་ཇི་ཊལ་ལི་སའུནཌ་ཙམ་ཞིག་ཡོང་དགོས་ཤེས་ཟེར་ཏེ་བོ་ཁག་ཅན་ན་ཡིན་ན་བོར་ཏེ། དེ་ནས་ངའི་ཨི་ཀ་ཕི་ལིམ་མེ་ཀིང་བི་ཌིའོ་ཨེ་ཌི་ཊིང་དེ་ནས་ཌི་ཛའི་ནིང་དེ་ནས་གྷ་ར་ཕིགས་དེ་གུན་ནི་ཀ་སྤེ་ཤལ་ལི་ངའི་ཨི་ཕརསྟ་ཝིག་པོ་བོར་པིན། ཅི་ཞུ་ན་དག་ས་ང་ཏང་ཅི་ཡོན་ཏན་ནི་ལས་ཁུངས་སེ་ན་ཡ་ངའི་སྐུལ་ལི་ན་ཅི་ཨི་ཝེནཊ་ཞིག་འགྲུལ་ལ་མཛད་ནང་དེ་ནས་དེ་སྐབས་ལ་ང་ཏང་ཁེ་ཏེ་ནང་དེ་ནས་བི་ཌིའོ་ཅོ་ཅེས་ནང་དེ་ནས་ཀ་ཟུག་ག་ཨེ་ཌི་ཊིང་ཅོ་ཅེས་ཨིན། དེ་ནས་ཀ་ཟུག་ག་སི་ཀི་རིབ་རའི་ཊིང་ཅོ་ཅེས་ཨིན། དེ་ཙོགས་ཚང་མ་ཅོས་ཏེ་དེ་ནས་ང་ཏང་ཌོ་ཀུ་མེན་ཊེ་ཤན་ཅིག་ཅོ་དགོས་ཟུག་ནོ་ནོ་ལེ། དེ་ནས་དེ་བོ་ནང་བས་ན་བོར་ཏེ་དེ་ནས་ངའི་ཨི་ཞག་པོ་20ནང་ནས་དེ་ནས་ཕརསྟ་ཝིག་པོ་དེ་ནས་ཌི་ཇི་ཊལ་པཱརཊ་པེ་ཀ་ངའི་ཨི་ཀ་སི་ཊྲེས་ཕུལ་ཏེན་ལེ། དེ་ནས་ཡོང་ཅེས་ཆ་ནས་ད་རུང་ཞག་པོ་20རིང་ལ་དེ་ནས་ངའི་ཁོང་ང་ཁེ་ཏེ་ནང་དེ་ནས་ཀལ་ཅར་བོའང་མ་ཁག་ཅན་ཅིག་འདུག་ལེ། དེ་ནས་ཀལ་ཅར་རེ་ཀ་ངའི་ཁེ་ཏེ་ནང་ཨི་ཀ་ཡང་ཞག་པོ་གཉིས་གསུམ་ཞིག་པྲོ་གྲམ་ཅོ་ཅེས་ཨིན་ལེ། དེ་ནས་ང་ཏང་ཁེ་ཏེ་ནང་ཡང་སི་ལར་ནིང་ང་ཏང་དག་ས་མ་བྱམས་སྙིང་རྗེ་བོ་ཙམ་ཞིག་ཁག་ཅན་ཨིན་ལེ། ཡོན་ཏན་ལས་ཁུངས་པོ་གྱེན་ལ་ཁྱེར་ཅེས་སི་ཕི་ཡ་ཕྲུ་གུན་གྱེན་ལ་ཁྱེར་ཅེས་སི་ཕི་ཡ་དགེ་རྒན་འོ་ནི་ནང་ཙམ་ཞིག་ཤེས་རྒྱ་སྤེལ་དགོས་ཤེས་སི་ཕི་ཡ་ངའི་སི་ལར་ནིང་པྲོ་གྲམ་བོའང་ད་རུང་ཡོང་ཅེས་ཆ་ནས་ཨིན་ན་ཨོར་ག་ནའིཛ་ཅོ་ཅེས་སི་བསམ་པ་ཨིན་ནོ་ནོ་ལེ། དེ་བོའི་ཀ་ནས་དེ་ནས་ཁོང་ཤེས་རྒྱ་སྤེལ་ན་དེ་ནས་ང་ཏང་ཡོན་ཏན་ལས་ཁུངས་པོ་ཁེ་ཏེ་ནང་གྱེན་ལ་ཡང་རྒྱ་གར་རི་ཁག་གུན་ནང་ཙོགས་ལ་དཔུང་པའི་ཀ་དཔུང་པ་རིགས་ཏེ་ང་ཏང་ཁེ་ཏེ་ནང་གྱེན་ལ་སླེབས་ཅེས་སི་ངའི་བརྩོན་འགྲུས་ཨིན། དེ་ནས་དེ་ན་འོ་ཙོགས་ལ་ངའི་ཨ་འོངས་པའི་ཀ་མེཐས་སི་ དགེ་རྒན་ཀུན་ལ་ང་ཡང་ཟླ་གཅིག་གི་ཊེ་ནིང་ཕུལ་ལེན་ཅིག་ཡོད། ཏེ་ནེ་ཏེ་བས་ན་དགེ་རྒན་80་ལྷག་ཙམ་80་ཀྱང་ཐལ་ཅིག་ཡོད་ལེ། ཏེ་ནེ་ཡང་འོངས་པས་ན་ངའི་སའེན་སི་ཏེ་ནེ་པྲེག་ཊི་ཀལ་བེས་ངའི་ཕི་ཟིགས་ནང་ཀེ་མིས་ཊྲི་པྲེག་ཊི་ཀལ་པར་ཕོརམ་ཅོས་ཏེ་ཊི་ཅར་ཀུན་ལ་ཊེ་ནིང་ཕུལ་ལེན་ཅིག་ཨིན། ཏེ་ནེ་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག། ང་ཏང་ཡུ་ཊི་ཨོཕ་ལ་དྭགས་ཨིན་ན་ཏེ་ནེ་ང་ཏང་CBSE པེ་ཊརན་ང་ཏི་ཨེ་ཌོབ་ཅོས་ཏེ་ནོག། སྐྱོད་པ་སང་ན་ནང་མོ་ནེ་བ་ང་ཏང་ཏེ་ནེ་10th་ནང་12་ཀུན་ན་ཏེ་ནེ་CBSE པེ་ཊརན་ནེ་ཀ་ང་ཏང་ཀོས་ཅན་ཨན་སར་ཀུན་ཡོང་ཅེས་ཨིན་ནོག། ཏེ་བོ་སྐྱོད་པ་སང་ན་ངའི་སྤེ་ཤལ་ལི་ཏེ་ནེ་CBSE་ན་ཕྱག་ལས་མཛད་དེ་བཞུགས་ཏེ་ཡོད་ཁན་ཏེ་ནེ་ཤེས་རྒྱ་ཅན་ངའི་རི་སོརས་པར་སོན་ཁྱོངས་ཏེ་ཨི་ཀ་པྲེག་ཊི་ཀལ་ལི་ངའི་ཨི་ཀ་པར་ཕོརམ་ཅོ་ཅིག་ཡོད། ཏེ་ནེ་ཡོང་ཅེས་ཅན་ནི་རིངས་ལ་ངའི་ད་རུང་ཧིན་དི་བེཆ་གཉིས་པའོ་ངའི་ཤུ་རུ་ཅོ་ཅེས་ཨིན་ལེ། ཏེ་ནེ་ཏེ་ན་སོགས་ལ་སའེན་སི་སང་བེཆ་གཉིས་པའོ་ངའི་ཨིན་ན་ཕེབ་རུ་ཝ་རི་ན་ཏེ་ནེ་FLN་ཞུས་ཏེ་ཡོང་ནོག་ལེ། ཀའོ་ཕའུན་ཌེ་ཤན་ལི་ཊེ་རེ་སི་ནང་ནིའུ་མེ་རེ་སི་པྲོ་གྲམ་ཀའོ་ཕྲུ་གུ་ཆུང་ངུ་ན་ང་ཏང་ཀ་ཟུག་གི་ཁེ་ཏེ་ན་ང་ཏང་རང་རང་སྐད་པེ་ན་རང་སྐད་པོ་ལ་ང་ཏང་ཁེ་ཏེ་ན་ཏེ་ནེ་ཤེས་རྒྱ་སྤེལ་ཅུག་ཅེས་སི་ཕིའ་ཏེ་ནེ་ཕྲུ་གུ་ཆུང་ངུ་ནེ་ཕིའ་ཏེ་ནེ་ང་ཏང་ཀི་ཏབ་ཀུན་ཏེ་ནེ་དེབ་ཀུན་ཏེ་ནེ་སྦལ་ཏི་ན་ངའི་ཊྲན་སི་ལེཊ་ཅོས་ཡོད་ལེ། ཏེ་ནེ་ངའི་དརྡ་ཨ་རི་ཡ་ནེ་ན་ཊྲན་སི་ལེཊ་ཅོས་ཡོད་ལེ། ཏེ་ནེ་བོ་ཏི་ན་ང་ཏང་ཏེ་ནེ་ཀ་ལཱས་གཅིག་པ་ནེ་གསུམ་པ་ཚུག་པ་ངའི་ཨི་ཀ་ཊྲན་སི་ལེཊ་ཅོས་ཡོད་ནོག་ལེ། ཏེ་ནེ་ཏེ་ཀུན་ངའི་ཁེ་ཏེ་ན་དིག་ཤེ་ཀ་ཨབ་ལོཌ་ཕེ་ཅིག་ཅོས་ཡོད་ལེ། ད་རུང་ངའི་ཨི་ཀ་རི་བིའུ་ཆེན་ཅིག་ལེ། རི་བིའུ་ཀ་མི་ཊི་ཕོརམ་ཅོས་ཏེ་ཏེ་ཀུན་རི་བིའུ་ཅོ་ཅིག་ཏེ་ནེ་ངའི་ཨི་ཀ་ནེ་ཤ་ནལ་པོར་ཊལ་ཨིན་ནོག་ཀའོ་ཁེ་ཏེ་ན་དིག་ཤ་པ་ལེཊ་ཕོརམ་ཨི་ཀ་ངའི་ཨི་ཀ་ཨབ་ལོཌ་ཅོས་པ། ཏེ་ནེ་རྒྱ་གར་རི་ཀ་ཁག་ཆེ་སོང་སྟེ་ང་ཏང་ཁེ་ཏེ་ན་རང་སྐད་དེ་ན་ལེ། དག་ས་ང་ཏང་National Policy of Education་2020་ནང་ཏེ་ནེ་NCF་ལེ་ National Curriculum Framework ཨིན་ན་ང་ཏང་ཏེ་བོ་ཞུས་ཏེ་འདུག་ལེ། རང་ལོ་ཀལ་ཕ་ལེ་ཝར་བོ་ཊཆ་ཅོས་ཏེ་ཏེ་ནེ་དེབ་ཀུན་ཡོང་དགོས་ཟེར་མོལ་ཏེ་འདུག། ཏེ་བོ་སྐྱོད་པ་སང་ན་ཏེ་ནེ་ངའི་ཉན་ཁན་ཅིག་ལེ། ཏེ་ནེ་NCERT་བི་ཌིའོ་ཀུན་ཁེ་ཏེ་ན་ངའི་རང་སྐད་གསུམ་པེ་ན་ཀའོ་ཁེ་ཏེ་ན་ལེ་ཨི་སྐད་གསུམ་པོ་མ་ཀོ་ལ་མཛད་འདུག། ཏེ་ནེ་ཀར་གིལ་ལ་ཁོང་པུ་རི་གེ་ན་མཛད་ད་ནོག། ཏེ་ནེ་ཤི་ནེ་ན་མཛད་ད་ནོག། ཏེ་ནེ་སྦལ་ཏི་ན་མཛད་དེ་ཅེ་ནོག། ང་ཏང་ལེ་ཨི་སྐད་གསུམ་པོ་མ་ཧ་གོ་མཛད་འདུག་ལེ། སྦལ་ཏི་བོ་ཏི་ནང་ཏེ་ནེ་དརྡ་ཨ་རི་ཡན་ཚང་ཀ་ང་ཏང་ལེ་མ་ཧ་གོ་མཛད་པ། ཏེ་ནེ་འོ་ཏེ་སྐད་ཚང་ཀེ་ན་ངའི་ཁེ་ཏེ་ན་ནོ་ནོ་ལེ་ཀུན་ཨི་ཀ་ཡར་ལ་བཞུགས་ཏེ་ཊྲན་སི་ལེཊ་ཅོ་ཚར་ཏེ་ཡོད་ལེ། ད་རུང་ཉམ་པོ་ངའི་ཊྲན་སི་ལེཊ་ཅོ་ཅིག་ཡོད་ལེ། ཏེ་ན་འོ་སོགས་ས་ཡང་ང་ཏང་Child with Special Needs་ཏེ་ནེ་ཁོང་ངོ་ནེ་ཕིའ་ངའི་ཨི་ཀ་མེམ་ལེ་ཀུན་ནེ་ཏེ་ནེ་སའིན་ལེང་གུ་ཨེཇ་ན་ངའི་བི་ཌིའོ་ཌི་ཇི་ཊལ་ཀོན་ཊེནཊ་ཅོ་ཅིག་ཡོད་ལེ། ཏེ་ནེ་ཡོང་ཅེས་ཅན་ནི་རིངས་ལ་ངའི་ཀོ་ཤིཤ་ཅོ་ལེ། ད་རུང་ངའི་མ་ལབ་ཀི་ཡར་རྒྱས་ཅོ་ཅེས་སེ་ཚུགས་པ་ངའི་ཏེ་ཙམ་སྐལ་ལ་ཞིག་མ་འོངས་སོང་ནོག་ལེ། ཏེ་ནེ་ང་ཏང་ལ་དྭགས་སི་ན་སྔུན་ནེ་ཕར་ལ་ང་ཏང་ཁེ་ཏེ་ན་ཏེ་ནེ་པྲི་པྲའི་མ་རི་ཨེ་ཇུ་ཀེ་ཤན་བོ་ཁེ་ཏེ་ན་ཡོད་དེ་ནོག་ལེ། ཕའུན་ཌེ་ཤན་ནང་ལི་ཊེ་རེ་སི་ནིའུ་མེ་རེ་སི་ཡོད་དེ་ནོག་ལེ། སྐྱོད་པ་སང་ན་ཏེ་ནེ་ང་ཏང་ཏེ་ཀུན་ནེ་ཀ་ཙ་པིག་བཟོ་སྐྱོར་ཅོ་ཅེས་ནང་ང་ཏང་སྤེ་རེ་ན་ཊྲན་སི་ལེཊ་ཅོས་ཏེ་ཀི་ཏབ་ཕིང་ཅེས་པེ་ན་ཙ་པིག་ང་ཡ་ད་རུང་ང་ལ་ཙམ་ཞིག་རི་སོརས་པར་སོན་དགོས་ཤེས་ཡོད། ཏེ་ཙམ་ཞིག་ང་ཏང་ཁེ་ཏེ་ན་ཨི་ཀ་མེད་ཅེས་པེ་ཅེས་ཏེ་ཙ་པིག་སྐལ་ལ་ཟུག་ལེ། ཨིན་ན་ཡོང་ཅེས་ཅན་ནི་ན་ཨི་སྐལ་ལ་ཀུན་སེལ་ཏེ་ཏེ་ནེ་ང་ཏང་ཅང་ཀག་སྤེ་ཞིག་ཆ་ཅེས་མི་རུག་ནོག་ལེ། ཅི་ཟེར་ན་དག་ས་ང་ཏང་Director School Education UT of Ladakh་ཕྱོགས་ནེ་ཏེ་ནེ་ང་ཏང་ཕའུན་ཌེ་ཤན་ཕྲུ་གུ་ནེ་ཕིའ་ཝོག་ཤིཊ་ཨི་ཀ་ཏ་ཡར་མཛད་དེ་འདུག་ལེ། ཏེ་ནེ་ངའི་ཝོག་ཤིཊ་པོ་ཨིན་ན་ཌའིཊ་ལེ་ཀར་གིལ་ཉིས་ཀ་ནེ་ཛོ་ནལ་ཨོ་ཕི་སར་ཀུན་ནེ་ཕྱག་ག་སྟད་དེ་ཡོད་ལེ། ཏེ་ནེ་ཝིན་ཊར་ཝེ་ཀེ་ཤན་ན་ཏེ་ནེ་ཁོང་ལ་ཁེ་ཏེ་ན་ཝོག་བུག་ཨང་ཝོག་ཤིཊ་ཨང་སར་Director School Education་ཕྱོགས་ནེ་སྤེལ་ལ་མཛད་དེ་འདུག། སྐྱོད་པ་སང་ན་ཏེ་ནེ་ངའི་ཁོང་ཡ་ཅི་ཀ་ཁྱབ་ལེབ་ཀ་ནེ་ནང་བཞིན་སེན་ཊར་རྒྱ་གར་རི་ཡང་ཁག་གུན་ན་ཅི་FLN་ན་པྲོ་གྲམ་འགྲུལ་ལད་ཏེ་ན་པྲོ་གྲམ་གུན་ངའི་འགྲུལ་ཏེ་ཨི་ཀ་ངའི་བདེ་འཇགས་ཡར་ལ་དང་སྤེ་ཤལ་ལི་ཨོག་ཊོ་བར་ནོ་ཝེམ་བར་ཨོག་ཊོ་བར་རི་ན་ངའི་TLM་ལ་ལེ་Teaching Learning Materials་མེ་ལ་ཞིག་ངའི་ཀོན་ཌག་ཅོས་པིན། ད་ཏེ་བོའི་ཀ་ནེ་ང་ཡ་ཏེ་བོ་ཧ་གོ་རུག་ལེ་ཀི་ང་ཏང་ཊི་ཅར་གུན་ནེ་ན་མ་ཅི་མོལ་ཅེན་ལེ་ཤེས་རྒྱ་རང་བཞིན་ནེ་སྤེལ་ཏེ་འདུག་འོང་ལེ་ནོག་ལེ། ད་ཏེ་ཤེས་རྒྱ་སྤེལ་ཁན་ནོ་ནེ་ངའི་TLM་མེ་ལེ་ཀ་ནེ་ཅི་རི་ཛལ་ཅིག་ང་ཡ་འབྲུག་སྒྲ་ཞིག་བིངས། ཏེ་ནེ་ཏེ་བོའི་ཀ་ང་ཡ་ཁེ་ཏེ་ན་ཕྲུ་གུ་ཆུང་ནེ་ནེ་ཕིའ་ཏེ་ནེ་ང་ཏང་ར་ཨི་ཀ་ལ་དྭགས་སི་ང་ཏང་ཤེས་རིག་ནང་མཐུན་པའི་ངའི་Teaching Learning Material་ཅིག་ངའི་ཨི་ཀ་སྒྲུབ་ཅེས་སི་ང་ཞེ་བརྩོན་འགྲུས་ཅོ་ཅིག་ཨིན། དང་དེ་རེ་ང་ཡ་ཏེ་བོའི་ཀ་ལས་ཅོ་ཅིག་ཨིན་ནོག་ལེ། ང་ཏང་ར་ལ་དྭགས་ནེ་ཐོན་ཁན་ནི་ཤིང་གྱུར་ཏེ་ལེ་ཏེ་ནེ་ཀ་ལག་གྱུར་ཏེ་ལེ་ཏེ་ནེ་པ་ལ་སི་ཊིག་ཡུས་མ་ཅོ་ངའི་ locally available material་གུན་ཁུར་ཏེ་ངའི་TLM་ནི་Teaching Learning Material་ཀ་བོ་ན་ཕྲུ་གུ་ནེ་ལ་གུ་ཁུར་ནང་ཀེ་མི་ཀལ་ཁུར་ཏེ་ཧ་ཛར་མི་ཆ་ཅེས་ནགས་མི་ཐོང་ཅེས་སོག་པོ་མི་ཆ་ཅེས་སི་ཕིའ་ངའི་ཏེ་ཟུག་ཞིག་ཌེ་ཝེ་ལོབ་ཆ་ཅེས་སི་བསམ་པ་ཨིན་ནོག་ལེ། ཁ་ས་ཐུགས་རྗེ་ཆེ་མེམ་ལེ། ཏེ་ནེ་ཀ་ཟུག་མེམ་ལེ་མ་ཞིབ་གསལ་ཉམ་པོ་མོལ་ལ་ཛད། ཏེ་ནེ་བདེན་པའི་ནང་ང་ཏང་ཏེ་ནེ་ཁོང་ངི་ཏེ་ནེ་ང་ཏང་ད་རུང་འབད་བརྩོན་ཅོ་ཡོད་ཟེར་ར་རག། གཞན་ཏེ་ནེ་ང་ཏང་དེབ་གུན་ཁྱེར་ཏེ་ན་ང་ཏང་National New Education Policy་ནང་ང་ཏང་གཟིགས་ཏེ་ནོག། ཏེ་ནེ་ང་ཏང་རང་ངི་ཏེ་ནེ་རང་སྐད་ནང་ང་ཏང་བསྟུན་ཏེ་ང་ཏང་ཆུང་ང་ཏང་ཕྲུ་གུ་གུན་ལ་ཀ་བོ་ང་ཏང་པྲི་ནར་སི་རི་ཞུ་ནོག། ཏེ་ནེ་ཏེ་ཙོགས་གུན་ལ་ང་ཏང་རང་རང་སྐད་དེ་ནང་ལབ་ཅེས་སི་ཙམ་ཞིག་ཨིན་ན་བརྩོན་འགྲུས་པོ་ཏེ་ནེ་ཏེ་ཀ་ཏེ་ནེ་ང་ཏང་ཏེ་ནེ་བུགས་གུན་ཁྱེར་ཏེ་ན་ང་ཏང་དེབ་གུན་རང་སྐད་དེ་ནང་ཏེ་ནེ་ཀ་བོ་ཁྱེར་ཏེ་ན་ང་ཏང་སྦལ་ཏི་བྷུ་ཏི་ དརྟ་ཤི་ན་ཨ་རི་ཡན་ཏེ་ནེ་ང་ཏང་ཏེ་ཙོགས་གུན་ནི་ནང་ང་ཏང་ལ་དྭགས་གུན་ནི་ནང་མང་རིག་བཀོལ་ལ་ནོག། ཏེ་བོ་ནང་ང་ཏང་དེབས་གུན་གྱུར་ཚར་ཏེ་ཡོད་མོལ་ལ་རག། ཨིན་ནའང་ཏེ་ནེ་ད་རུང་ཏེ་ནེ་ཁོང་ང་ཏང་ལ་དྭགས་སི་སྤྱི་ཚོགས་ནང་བསྟུན་ཏེ་ཀ་ཟུག་ཞིག་ང་ཏང་ལབ་བཟོ་དགོས་ཤེས་ཅན། ལ་དྭགས་སི་སྤྱི་ཚོགས་ནང་བསྟུན་ཏེ་ང་ཏང་བུག་གུན་ཀ་ཟུག་ཞིག་ཅོ་དགོས་ཤེས་ཅན། ཏེ་བོའི་ཀ་ད་རུང་དག་ས་ད་རུང་ཕྱག་ལས་མཛད་དེ་ཡོད་ཟེར་ཏེ་ཞུ་རག་པིན། ཏེ་ནེ་ང་རེ་བ་རག་ཉེ་ཞ་ཨི་སྒྲིག་རིམ་པོ་མ་རྒྱས་པ་ནང་ལྡེ་མོ་ཟིག་སོད་འགྲོ། ཨིན་ན་ཙོགས་སྒྲིག་རིམ་ཁུར་ཏེ་ཡང་སྐྱར་ཉེ་ཞ་ཚང་མ་ལ་མཇལ་ཨིན། དགོངས་པ་སལ་ལ་མཛད། ཇུ་ལེ། ཝ་ས་ལམ།